ሰላም ለኪ ቤተ ክርስቲያን ሎዛ ቤተ ያዕቆብ ወሬዛ አመ ሞተ ብኪ ኢየሱስ ለቤዛ ዘፈረይኪ ዕፀ መዓዛ። ሰላም ለኪ ዘቀደሰኪ አምላክ በደመ ገቦሁ ጸዓዳ ቤተ ክርስቲያን ቅድስት ቤተ ሳይዳ ባልሐኒ ሞተ ዕዳ። ሰላም ለኪ ቤተ ክርስቲያን ጴጥሮማ ለባሲተ ሞገስ ወግርማ እንተ ነጸረኪ ጤግሮስ ዘራማ ቤተ ክርስቲያን መርዓተ ፌማ። ሰላም ለኪ ኢረከቦ ምንተ ለዕበይኪ ፍጻሜ ዘደማስቆ ጳውሎስ ወጴጥሮስ ዘሮሜ ቤተ ክርስቲያን ቤተ ሱላሜ። ሰላም ለኪ ዘታነጽሒ ጊጉየ ወትቀድሲ አባሴ እለ ተማኅፀነ ብኪ በቅድስት ሥላሴ ቤተ ክርስቲያን ቤተ ውዳሴ። ሰላም ለኪ ዘአብ ወወልድ ወመንፈስ ቅዱስ ምኩራብ ዝክረ ውዳሴኪ ይፌጽም አፍ ቤተ ክርስቲያን እመ አእላፍ። ሰላም ለኪ ለእለ ንስእል ኀቤኪ ወናስተበቍዕ እሚዜ እምኑዛዜ ወእምትካዜ ለለ ሰዓቱ ወለለ ጊዜ ሰላም ይኩነነ ናዛዜ። ሰላም ለከ ሚካኤል መልአከ አድኅኖ ለነዳይ ዘትትዔየኖ ለዘሰአለከ በተአምኖ ክነፊከ ዘትከድኖ ዘትሰውቅ እጹነ እምተትኖ ቅድመ እግዚእከ ስግድ ዘበአድንኖ ሰአሎ ከመ ይባርከነ ሰፍሐ የማኖ። ሰላም ለከ አፈ ድንግል ተፈናዊ ገብርኤል ብስራታዊ ዖፈ ነደ እሳት አርዓማዊ ፍሥሐ ዜናዊ ፅንሰ ቃል አለባዊ እምእደ ሞት ቤዛዊ በተአምኖ ንሴፎ ዝንባሌ ዚአከ መዓልተ ወሌሊተ ዕቀበነ አንተ። ሰላም ለክሙ ነቢያት ወሐዋርያት ጻድቃን ወሰማዕት ዕድዋን አእሩግ ወሕፃናት ካህናት ወዲያቆናት ደናግል ወመነኮሳት ኄራን መላእክት። ሰላም ለኪ ማርያም ለእግዚአብሔር እሙ ውስተ ማኅበርነ ተጋቢአ ክሙ አንትሙ ባርኩነ ለአምላክ። ሰላም ለክሙ ሐዋርያት አዕማድ ዘመድር ዘቤተ ክርስቲያን ድር መሠረት ዘኢያሴብር ዘብሩር ምቃሐ ዘወንጌለ መንግሥት ጸማር ንኤምአክሙ እንተ በሰጊድ አንትሙ ባርኩነ በሰፊሐ። ሰላም ለከ ጊዮርጊስ ዘልዳ መስተፅዕነ ፈረስ ጸዓዳ ሰማዕተ ማርያም ድንግል ወፍቁር ወልዳ ለጥበብ ሕንጻ ማኅፈዳ። ሰላም ለከ።